ସଖା, ସୀତା ଦେବୀ କେନ୍ଠାନେ ଦୁର୍ଗା ରୂପ ହେଇଥିଲେ ଆର୍ ଅସୁରକେ ବିନାଶ କରିଥିଲେ? କେନ୍ ଅସୁରକେ ମାରିଥିଲେ? ଆର୍ ଗୁଟେ କଥା, ଆର୍ ସେ ଅସୁରର ଅତିକେ ଗୋ, ସେ ଅସୁରର ଅତିକେ ଗୋ, ସେ ଅସୁରର ଅତିକେ ଗୋ, ଏ ତୁମେ କରିଥିଲ ପଏତା, ତୁମେ କରିଥିଲ ପଏତା, କରିଥିଲ ପଏତା। ଆରେ ଲାଲ ଜର ଜର ଚଣାର ଲାଗି କପାଲ ସିନ୍ଦୁର ଟିକା ଗୋ। ମାଇ ଗୋ, କହିଦେବୁ ପୁରାଣର କଥା। ସଖା, ରାମଚନ୍ଦ୍ର ସୀତାଙ୍କର ଲଢ଼େଇ ହେଇଥିଲା ଯେ ରାମଚନ୍ଦ୍ର ଯେତେବେଲେ ରାବଣକେ ମାରିଦେଲେ, ସୀତା ଦେବୀ କହେଲେ, ରାବଣକେ ମୁଇଁ ମାରିଛେଁ ଗୋ ରାମଚନ୍ଦ୍ର ଭଗବାନ, ଆର୍ ତୁମେ ନାଇଁ ମାରି ବୋଇଲେ। ସୀତା କହୁଛନ୍, ମୁଇଁ ମାରିଲି ରାବଣକେ ବୋଇଲେ। ଇ ସମୟରେ ରାମଚନ୍ଦ୍ର, ମୁଇଁ, ତୁମେ ଅଶୋକ ବନେ ଥିଲ, ଆର୍ ମୁଇଁ ସୀତାକେ ମାରିଛେଁ, ମୁଇଁ ରାବଣକେ ମାରିଛେଁ, ତମକେ ଉଦ୍ଧାର କରିଛେଁ। ସୀତା ଦେବୀ କହେଲେ ଯେ ଏନ୍ତା ଗୁଟେ ଅସୁର ଅଛେ ଯେ ସେ ଅସୁରକେ ମାରବ ଯ। ସେ ଅସୁରକେ ରାମଚନ୍ଦ୍ର ମାରି ନି ପାରଲେ। ସୀତା ଦୁର୍ଗା ରୂପେ ସେ ଅସୁରକେ ମାରଲେ ଆର୍ ତାର ଅତିକେ ପଏତା କରିଥିଲେ। ସେଟା କେନ୍ ଦେଶର ଅସୁର? ନାଇଁ ଜାନି ଆମେ। ଇ ବୁଆ, ମିର୍ଚା ଟୁପଲି ଅନେକ। କାଣା? ସଖା। କାଁ ବୋଇଲ, ଆର୍ ଥରେ କୁହ। ମିର୍ଚା ଟୁପଲି ଅନେକ ବୋଲଥିନି। ଆରୁ? ତମେ କହେଲେ ଭଲ, ଆମେ କହେଲେ ଚୋର ଚୋର ଯେ ତମେ କହେଲେ ବନେ କାଁ। ବାବଲୁ, ଆ ତ। ତୁଇ ଯେନ୍ତା ହଉଛୁ ଯେ ମତେ ଡର ବି ନି କରି ଦଉ, ପଲାମି। ତୁଇ ଏନ୍ତାଟା ମାନକେ ଡରୁଛୁ? ଇମାନେ କିଏ ଜାନିଛୁ? ହରେ ହରେ ଅସୁର ମାନକୁ ମାରି ଦଉଛନ୍ ଆରୁ ଆମେ ମାନେ କିଏ? ସଖା। ଆଗୋ ଇ ପିମ୍ପୁଡ଼ି ବୋଲୁଛେ ମେରି ଗିରିକୁ, ବୋହି ନେବି ରେ ମୁଇଁ ଅନ୍ୟ ସ୍ଥାନକୁ। ଇଟା ପିମ୍ପୁଡ଼ି ବୋଲେ ଚାଟି ବୋଲୁଛେ। ଚାଟି, ହଁ, ଚାଟି। ହେ ପର୍ବତକେ ଦେଖି ଦଉଛେ କାଁ, କାଁ ରେ ଟେକି କରି ଥୁଇ ଦେତି ବୋଲୁଛେ। ପର୍ବତକେ। ଇଟା। ଆରେ ଖସିଲେ ପଥର ହେବ ଧୂଳି ଗୁଣ୍ଡ। ନାହିଁ ତୁମର ବୁଦ୍ଧି ଜ୍ଞାନ ଗୋ ସଜନୀ, ନାହିଁ ତୁମର ବୁଦ୍ଧି ଜ୍ଞାନ। ସଖା, ଆର୍ ତ ଛୁଆ ଖେଲାବାର ଆର୍ ଘଣ୍ଟେ ଲାଗବା ତା। 4 ଘଣ୍ଟା ଲାଗୁ, ମତେ କାଁ କରି ପଚରାଲ? ତ କେନ୍ ଅସୁରକେ ରାମଚନ୍ଦ୍ର ନାଇଁ ମାରି ପାରଲେ ଯେ ସୀତା ଦୁର୍ଗା ରୂପ ହେଲେ, ଆର୍ ସେ ତାର ରକ୍ତକେ ପିଇଲେ ଆର୍ ଅତିକେ ପଏତା କରିଥିଲେ? ଏଟା କେନ୍ ଦେଶର ଅସୁର? ଏ ନନି, କାଁ ବୋଇଲେ? ପିମ୍ପୁଡ଼ି ବୋଲୁଛେ? ହେନ୍ତା କାଁ? ଏ ନନି, ହେଲେ ଗୁଟେ କଥା ଲୋ। ଯେଡ଼କି ଲୋକକେ ହେଡ଼କି ଥିଲେ ଇଜ୍ଜତ ନାଇଁ ଯାଏ ସରି। ହଁ, ହଁ। ଯେଡ଼କି ଲୋକକେ ହେଡ଼କି ଥିଲେ ଇଜ୍ଜତ ନାଇଁ ଯାଏ ସରି। ତମେ ତ ଠେକୁଆ ମାନେ ହେଇକରି ଆସୁଛ, ଠେଲକ ଗିଲବ ଯେ ତୁମର ଫୁଟା ମାନେ ନି ହେଇଯାଏ ଚିରି। ଆଗ ଟୁଣ ହେବା ଚିରି। ହେ ନନି, ସ୍ୱୟଂ ଜଗତ ଜନନୀକେ ଫେର। ହଁ? ଚିହ୍ନୁଛ? ହଏ। ଚିହ୍ନୁଛ? ଏନେ ତ, ଘରେ ତ। ଜନନୀକେ ଚିହ୍ନୁଛ? ନନି ଲୋ। ଓ କଲି ଲୋ। ଏ ବନି। ଓ ବୁଆ। ହେ ମାଇ ବୋଲି ନାଇଁ ଜାନ ଆରେ କରସ ହୁଲିଆ। ପଦେ ପଦେ କହେସ। ପଦେ ପଦେ କହେସ ତୁମେ ବଡ଼ା ବଡ଼ୁଆ। ମାଇ ବୋଲି ନାଇଁ ଜାନ ଆରେ କରସ ହୁଲିଆ। ପଦେ ପଦେ କହେସ ତୁମେ ବଡ଼ା ବଡ଼ୁଆ। ଆଗୋ ବାବୁ, ଇ ଛୁଆ ଦିନୁ କାଏଁ ଯେ ହେସ ଏଡ଼େ ରସିଆ, ଯାଦୁଆ, ଠାକୁଆ ଗୋ। ମାଇ ବୋଲି ନାଇଁ ଜାନ ଆରେ କରସ ହୁଲିଆ। ପଦେ ପଦେ କହେସ ତୁମେ ବଡ଼ା ବଡ଼ୁଆ। ବନି ଲୋ, ଏ ବନି। ଏ ବହୁ। କାଁ ହେଲା ଲୋ? ପିଲା ପୁରାଣ ଦେଖିଗଲାନ, ବହି ଡାଭ ଦେଖିଗଲାନ। ଏ ପିଲା, ମତେ ହିନିସ୍ତା କରବୁ କାଇ ନେ, ଏକଲା ହେଇଯିମି। ହେଲା। ମୋ ଟଟି ଚିପି ଗଲ। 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 କାଇଁ ଗନୁ? ଚାରି ପାଞ୍ଜିରୁ ଗଲ। ଖାତା ଦେଖିଗଲେ। ଏକ ଯାଉଛେ ହେଟା। କାଣା? ଏକ। ଏ ବହୁ। ଯ ଦେଖବ, ଯ, ପେଣ୍ଟିଂ ରୁମରେ ଖାତା ନାଇଁ ଦେଖୁଛୁ। ଜଲଦି ଫିରିଆ, ମତେ ନହେଲେ ପୁରି ଦେବେ, ହେ ପିଲାକେ, ହେ ପିଲାକେ ମାରବା ଲାଗି କିଏ ଆସିଥିଲା? ହେ ପୁତନା ଆଇଲା ମାରମି ବୋଲି ବିଷ ବରି କରି। ତୋର ଭାଗ୍ୟ ଭଲ ଯେ ବଞ୍ଚି ଗଲୁ ଗୋ ପଡ଼ୋଶୀ। ପୁତନା ଆଇଲା ମାରମି ବୋଲି ବିଷ ବରି କରି। ତୋର ଭାଗ୍ୟ ଭଲ ଯେ ବଞ୍ଚି ଗଲୁ ଗୋ ପଡ଼ୋଶୀ। ଆଗୋ ବାବୁ, ବୁଝି ପାରଲ? ସେ ପୁତନା ଆଇଲା ମାରମି ବୋଲି ବିଷ ବରି କରି। ତମର ଭାଗ୍ୟ ଭଲ ଯେ ବଞ୍ଚି ଗଲ ଗୋ ପଡ଼ୋଶୀ। ପୁତନାକେ କେନ୍ତା ଶୋଷଣ ଯେ କଲା ଯେ ଶୋଷି ଦେଲା ତାର ରକ୍ତ। ଭାଗ୍ୟ ଭଲ ଯେ ବଞ୍ଚଲ। ନାହେଲେ? ନାହେଲେ ପଟ ପଟ ପଟ। ନାଇଁ କେଁ? ହେ ମାଇ ବୋଲି ନାଇଁ ଜାନ ଆର୍ କରସ ହୁରିଆ। ପଦେ ପଦେ କହେସ ତୁମେ ବଡ଼ା ଅଡୁଆ। ମାଇ ବୋଲି ନାଇଁ ଜାନ ଆର୍ କରସ ହୁରିଆ। ପଦେ ପଦେ କହେସ ତୁମେ ବଡ଼ା ଅଡୁଆ। ଦେଖଲ ବାବୁ ଗୋ, ମୁଇଁ କହୁଥାଉଛେ, ତମେ ଶୁଣ ତା ହେଲେ। ବାବୁ ଗୋ। ଏ ଶୁଣ ଶୁଣ କଳା କାହ୍ନୁ ଗୋ, ଧୀରେ ଦେଇନ ମନ, ଧୀରେ ଦେଇନ ମନ। ହରି ବୋଲ। ତ୍ରେତା ଯୁଗର କଥା ଗୁଟେ ଗୋ, ମତେ ପଚାର ପୁଣା। ଏ ଲକ୍ଷେ ଶିରା ସେହି ଅସୁର, ତାଙ୍କୁ ମାରିଲେ ସୀତା, ତାଙ୍କୁ ମାରିଲେ ସୀତା। ଏ ରକ୍ତ ପାନ କରି ତାହାର, ତାର କଲେ ପଇତା। ଏ ଦୁର୍ଗା ରୂପ ମୋହି ଧରିଣ, ତାକୁ ବଧିଲି ଜାଣ, ତାକୁ ବଧିଲି ଜାଣ। ଲଙ୍କା କାଣ୍ଡ ଦେଖ ବାବୁ ଗୋ, ଏଠି ଅଛେ ପ୍ରମାଣ। ଏ ବାବୁ। କହିଦିଅ ଲୋ। ବାବୁ ଗୋ, ହେଲା କାଁ ଗୋ ପିଲା? ଦୁର୍ଗା ରୂପ ଧରିକିରି ସୀତା ଲକ୍ଷେ ଶିରା ରାକ୍ଷସକେ ବଧ କରିଥିଲେ। ବଧ କରିଥିଲେ। ଲଙ୍କା ଦେଶରେ। ଏ ନନୀ, ଯେତ୍କି ଜଲଦି ପାରୁଛ, ଖଟ। ଇ ବାବୁର ଯାଇ ତୁମେ ଆସ, ଆର୍ ବଂଶ ବାବୁରସ। ହଁ, ହଁ। ହାତେ ଧରିଥ ଗୋ, ହାତେ ଧରିଥ ଗୋ, ହାତେ ଧରିଥ ଗୋ, ହାତେ ଧରି। କେତେ ବଲ? କେତେ ଟଙ୍କା କହିଦିଅ? 5500 ଗୋ ପିଲା, ଫିକ୍ସ ରେଟ୍। 5500। କ୍ୟାଁ? ଆର୍ ହାତେ ଧରିଥ 5500, ଆର୍ ବଂଶ ବାବୁରସ। ଏ ବାବୁର ମାମୁଁ ମାଇ ତୁମେ ଆସ, ଏ ବାବୁର ଯାଇ ତୁମେ ଆସ, ବାବୁର ମଉସା ମାଉସୀ ଆସ, ଆର୍ ବଂଶ ବାବୁରସ, ଆର୍ ବଂଶ ବାବୁରସ। ବାବୁରସ। ଆରେ 2 ଲକ୍ଷ ଟଙ୍କା ଖର୍ଚ୍ଚ କରି ଏକୋଇଶିଆ କରିଅଛ। 5000 ଟଙ୍କା ଆମ୍କେ ଦେବା ପାଇଁ କାଏଁ ଯେ ଲାଜ ହେଉଛ? ନାଇଁ କର ରସ, ଜଲଦି କରି ଆସ। ଆସ, ଜଲଦି କରି ଆସ, ଜଲଦି କରି ଆସ, ନାଇଁ କର ଆସ, ଜଲଦି କରି। ଏ ତମକେ ଚଖେ ଦେମୁ ମହୁ ରସ, ଆର୍ ମଉସ ଲେଭା ଉରସ। ଏ ବାବୁର ମାମୁ ମାଇ ତୁମେ ଆସ, ଆର୍ ମଉସ ଲେଭା ଉରସ। ଡାକ, ଜଲଦି ଜଲଦି ଆସ। ଆଗୋ, ଜଲଦି ଜଲଦି ଆସ ଗୋ ବାବୁର ମାମୁ, ମାଇ, ଆରୁ ଅଜାଇ। ରେଜା ରେଜି କରିକି ଆନି ଆସ, ଗୁଟାଟା ଧରିକିନା ଆସ। ଏ କାହିଁ ଗଲ ବାବୁର କକା କାକି, ଜଲଦି କରି ଆସ, ଜଲଦି କରି ଆସ, ତୁମେ ଜଲଦି କରି ଆସ। ଆର୍ କାହିଁ ଗଲ ବାବୁର କକା, ଜଲଦି କରି ଆସ। କାହିଁ ଗଲ ବାବୁର କକା କାକି, ଜଲଦି କରି ଆସ। ଏ କାହିଁ ଗଲ ବାବୁର ନନା ମାମୁ, ଜଲଦି କରି ଆସ। କାହିଁ ଗଲ ବାବୁର ମଉସା ମାଉସୀ, ଜଲଦି କରି ଆସ। ଆର୍ 5000 ଟଙ୍କା ଦେଇ ଆମର ମନ କର ତୋଷ ମାଏ ଲାଜର। ତୁମେ ବାବୁର କାଏଁ ଲାଗବ ଯେ? ତୁମେ? ହଁ, ତ ଭିତରକେ ଆଇବ ଆର୍ ଯାହା ଦେବ ସବୁ ଯାକ ଏକାନେ। ନାଇଁ, ପିନ୍‌ରେ ନି ଦେବ। ଭିତରକେ ଆସ, ଇନୁ ଆଡ଼କେ ଯାହା ଦେବ ଦେବ। ସମସ୍ତେ ହେଟା ନେବେ। ଏକାନେ ଦିଅ। ହେଲା। ହଁ, ହଁ। ଏଥିର୍ ଲାଗି ତୋର ବହୁକେ ଚନ୍ଦ୍ରସେନା ଦେସି ଗୋ ଗେଣ୍ଡା। ଏ ଗେଣ୍ଡାକେ ସମ୍ଭାଲି ନି ପାରୁଛେ ଆର୍ ପଲଉଛେ ଗାଁ। ଏ ବାବୁ, ଆସଲ, ଇ ପିଲା ଗଲା ଲାଷ୍ଟକୁ ହିଂସଲା ନା, ମୋର ଦାଦା ତ ଯାହା କହୁଛେ, କହୁଛେ ନା କହୁ। ଏ ବାବୁ, ବହୁଲା, ବାବୁ ଗୋ, ହଁ। ଆର୍ କିଏ କିଏ ଆସବେ ଗୋ ପିଲା? ଆର୍ କିଏ କିଏ? ମଉସା ମାଉସୀ? ବା ଗୁଠେ ବି ନାଇଁ ଆବାର ଯେତେ ଡାକୁଛୁ। ମୋର ବହୁର ଚାଲି ଦେଖ। ମା ଗୋ, ତୁମେ କାଁ ଭରିକିନା ଆଇଛ ନା? ମତେ। ଏ କାହିଁ ଗଲ ତୁମେ ମଉସା ମାଉସୀ, ଜଲଦି କରି ଆସ। ଆ ଜଲଦି। ଆଗୋ, ରାଧା ଆଉଛନ୍, ଏଣ୍ଟ୍ରି ଦେଖ, ରାଧା ଆଉଛନ୍, ଏଣ୍ଟ୍ରି ମାର, ଆଉଛନ୍, ଏଣ୍ଟ୍ରି ମାର। ମାର। ରାଧା ଆଉଛନ୍, ଏଣ୍ଟ୍ରି ମାର ଗୋ। ହଁ। କାହିଁ ଗଲ ତୁମେ ମଉସା ମାଉସୀ, ଜଲଦି କରି ଆସ। କାହିଁ ଗଲ ବାବୁର କକା କାକି, ଜଲଦି କରି ଆସ। 5000 ଟଙ୍କା ଦେଇ ଆମର ମନ କର ଦଶ ମାଏଲା ଜର। ତୁମର ତ କଥା ଲାର ବଡ଼ ମାଏଲା ଜର।